ສະຫວັດດີທຸກຄົນ. ຄືວັນນີ້ໄປຕະຫຼາດມາ ແລ້ວໄປເຈີຮ້ານລອງເທົ້າຮ້ານໜຶ່ງ ຊຶ່ງເປັນລອງເທົ້າມືສອງ ແລ້ວມີພີ່ຄົນໜຶ່ງອະ ເຂົາໄປຊື້ ເຂົາຄົງຮູ້ຈັກກັນແຫຼະເນາະ. ຄືເຮົາໄມ່ໄດ້ແອບຟັງນະ ເຮົາແຄ່ແບບ ຄືເຂົາພູດພາສາອີສານກັນອະ ເຮົາພູດໄມ່ເປັນໄງ ແຕ່ເຮົາຟັງອອກ ແລ້ວກໍຈັບໃຈຄວາມໄດ້ ຢ່າງນີ້. ເກີບນີ້ 150 ບໍ່ຄັບ? ແມ່ນໆ ເລືອກໂລດ. ງັ້ນເອົາຄູ່ນີ້ຄັບ. 150 ຈ້າ. 100 ໄດ້ບໍ່? ໂອ້ຍ ບໍ່ໄດ້ຈ້າ ຕໍ່ໂພດ. ຫຼຸດອີກຈັກໜ້ອຍ. 130. ໂອ້ 120 ຊະ. 130 ເຖີ. ໂອ້ຍ ມີແບັງຮ້ອຍກັບແບັງຊາວ ຫຼຽນ 10 ບໍ່ມີ. ງັ້ນຄິດ 140. ໂອ້ຍ ກໍຍັງວ່າມີແບັງຊາວແບັງດຽວ ຫຼຽນຂ້ອຍກໍບໍ່ມີ. 120 ກໍ 120. ເຢສ ແນ່ 120 ເນາະ. ສ່ວນເຮົາທີ່ເປັນຜູ້ຢູ່ໃນເຫດການນັ້ນ ຢາກຈະບອກກັບພີ່ເຂົາວ່າ ຄາວຫຼັງມຶງຢ່າມາຊື້ຮ້ານນີ້ອີກນະ ກູຂໍຮ້ອງ ກູສົງສານພີ່ເຂົາວ່າ.